ແຕ່ສະໄໝສັນເປັນເດັກນ້ອຍ ສັນຢາກກິນອີ່ຫຍັງກໍບໍ່ໄດ້ກິນ ຢາກຫຍັງກໍໄດ້ແຕ່ກືນນ້ຳລາຍ ເຫັນເຂົາເຈົ້າມາຂາຍນັ້ນຂາຍນີ້ ໄດ້ແຕ່ກືນນ້ຳລາຍເອືອກໆ ບໍ່ມີເງິນຊິຊື້ກິນ ຍ້ອນພໍ່ກັບແມ່ທຸກຍາກປາກໝອງ. ຄູ່ມື້ນີ້ບໍ ຢາກກິນຫຍັງກໍຊື້ກິນໄດ້ເລີຍ ຈັດໄປເລີຍເຕັມທີ່ ມີເງິນແລ້ວຊື້ກິນໄດ້ ແຕ່ກໍຍັງກິນບໍ່ໄດ້ຄືເກົ່າ ເພາະໂລກໄພໄຂ້ເຈັບປະຈຳໂຕ ໂລກປະຈຳໂຕ ກິນບໍ່ໄດ້ຄືເກົ່າ ກິນໄດ້ແຕ່ຜັກແຕ່ຫຍ້າ ກິນປາ ກິນເນື້ອ ເນື້ອສັດກິນໄດ້ ກິນເຂົ້າບໍ່ໄດ້ ກິນເສັ້ນບໍ່ໄດ້ ກິນຂະໜົມປັງ ກິນຕະກູນແປ້ງບໍ່ໄດ້. ເປັນໂລກອີ່ຫຍັງ? ໂລກເວນໂລກກຳຂອງສັນບໍ? ມັນຄືເປັນແນວນີ້?